ਆਗਾਂ ਜਵਾਬ ਜੀ ਪਲਸ ਜੀ ਇੰਡੂਰੀਆ ਮੈਂ ਯੂਸ਼ੀ ਗਾਈ ਜੁਲੇ ਬਿਓ ਲੂਆ ਆਇਆ ਸੋਲੀ ਆ ਤੀ ਸ਼ਾਰੀ ਹੋ ਜੁਲੇ ਮੈਸੇਜ ਆ ਵਾਰੇ ਆ ਪੋਮੈਂ ਮੁਦੇ ਜੀ ਮੇਜਾ ਮਹੋਤ ਹੈ ਕਾਈ ਟਾਈਮ ਨੀ ਬੋਨੋ ਕੈ ਮੈਂ ਮਾਈ ਮਿਕਲੇ ਬੋ ਜਾਂ ਮਿਲੇ ਬਾਈਕ ਆ ਬਾਈ ਗੇ ਫਰੇਮ ਬੋ ਨੋ ਹੈ ਐਲ ਬੋ ਜਾਂ ਮਿਲੇ ਪੀਸ ਹੋ ਦਾ ਮਾ ਹੋਕੇ ਹਾ ਮਮੀਆ ਜਾ ਰੋ ਦੀ ਗਾ ਮਾ ਸੋਲੂਸ਼ਨ ਦਾ ਮਮੀ ਜੋ ਪੋਏ ਉਠਾ ਨੀ ਆ ਯਾਰੇ ਯੂਸ਼ੀ ਗਾਈ ਬੋ ਨੋ ਐ ਜੀ ਦੇ ਮਾ ਸੋਲੂਸ਼ਨ ਮਮੀਆ ਮੈਸਨ ਨੀ ਸੋ ਰੇ ਗਾ ਮਾ ਲੀ ਬੋ ਨੋ ਮਿਸ ਟਾਈਮ ਵੋ ਕੁਈ ਚਿਨ ਨੇ ਤੂ ကွာဒီ miss ပြန်ဝင်ပါတနာပါတဲ့ဟိုဝါဒနာရှင်လေးပေါ့အမှဆိုရှင်အာအကာဆိုတဲ့ကောင်းလေးနဲ့လူကြီးချင်းနှစ်ဖက်သဘောတူထားတယ်။နောက်ပုံမှန်သူကလက်လက်လက်ထက်ချင်တယ်သူရဲ့တာဂတ်မရောက်ပါနဲ့ဆိုရင်လည်းကောင်းပါလို့ပေါ့ဟုတ်ကောင်းပါဘူးဒီကမန်ဆိုရဲစီတွဲလေးမှာပေါ့နော်။နောက်တမီရောက်မှနေတဲ့ပြုဆောင်ခဲ့တယ်အခုဒီကိုင်းမှာသူလို့ရှင်တယ်တမီရောက်ဆိုင်ဟုတ်တမီရောက်ပါပဲဟုတ်အာဒီကိုင်းမှာအဲ့လိုဟုတ်ဆုံးလာမျိုးလေးတော့ရှိရဲ့မဲ့ညံဖိတိုက်တွေ့ရဲ့ပုံစံမျိုးလေးတော့မရှိဘူးရှင်ဟုတ်ကဲ့ဟုတ်အာဒီကားမဆိုလို့ရှင်ဒါ miss ဝါဒနာပါတယ် main lead ဆိုတော့ဒါသူကလည်းဒီကားရဲ့မဆိုလို့ရှင်မျက်စံနေဦးကသူ့ကိုသူ confidence ရှိရဲ့ main lead ချမ်းသာတဲ့တထေးသမီးအာ miss တဲ့ဝါဒနာပါတော့သူခန္ဓာကအရန်လာနေမှာတော့သိကြရတော့เนาะမျိုးလုံးထဲမှာပုံပေါ်ကြည့်ရဟိုကခန္ဓာကိုလာရဲလို့မဟုတ်ဘူးဒါမဲ့ဟိုအရန်လောက်မလုံနိုင်ဘူးမဲ့ကိုပုံကြည့်ရမှာဆိုအောင်တော့ကိုက body train တော့လည်းလည်းလုပ်ဖြစ်နေရဟုတ်အာတူရာကြတော့ဒီဝေစားပိုင်းနဲ့ပတ်သက်ပြီးတော့ကျွန်မမိုင်ရင်ပြင်ဆင်ထားတယ်။ပြီးတော့ကျွန်မဆိုလို့ရှိရင်ကိုယ်ဥစားနဲ့ပေါ့နော်။ယောက်ျားရင်ယောက်ျားတော့ယူချင်နေပြီ။ဒါပေမဲ့ရှေ့ကစီနီယာတွေကမယူသေးတဲ့တော့ပေါ့နော်။နောက်ကနေအမြင်လှော်ရတာပေါ့။ဘယ်လိုလမ်းပြန်ရပါစီတော့မင်းလက်ထပ်ပါစီတော့ဆိုပြီးတော့နောက်ကနေပြီးတော့တော်ရဲပုံစံမျိုးလေးပါပဲရှင်ဟုတ်ကဲ့တော့ဟုတ်သူတက်ကတော့ဟာသတော့အရင်တော့မသိတော့ဘူးဘာဖြစ်မှာကနှစ်လနီးပါးသုံးလလောက်ကကျတော့ဟာသစီးတွေတခုလုံးရိုက်လာပြောလေတော်တော်လက်တွေ့ကြုံများသွားပြီဆိုတော့အရင်တော့ဒီမှာခက်ခဲတော့မရှိတော့ပါဘူးရှင်ဟုတ်ကဲ့တော့မင်းနေနေဆိုလို့ရှိရင်ဒါကိုယ်ပြောဆိုလို့ရှိရင်မင်းဟာတာစီရီကိုရိုက်ခဲ့ပြီလေဒါပေမဲ့အဲ့တော့ကတော့ဟာတာဆိုတာကိုပေါ့နော်လေးလေးနက်နက်ကြီးအဲ့လိုမတိခဲ့ဘူးပေါ့နော်မတိခဲ့ဘူးဆိုတာလောက်ယူတဲ့ဟာတာရင်းကမီးလုတ်ခဲ့မိရပေါ့နော်များတယ်အဲ့လိုမျိုးဆိုတော့ဒီမှာဆိုရင်တော့စင်ရင်သုံးသက်စရာရဲ့ character အတိုင်းပဲတော့မယ်ပေါ့ကိုယ်ကိုယ်တိုင်လောက်ယူတာဟာတာမျိုးမဟုတ်ဘဲနဲ့ဒါဇက်လီဆိုလည်းအဲ့လိုပဲသွားထားဆိုလေအရန်ချစ်စရာကောင်းပါပါဟုတ်ဟုတ်ကဲ့ပါဒီကားလေးမှာပေါ့နော်သူတို့ညီမညောင်းတော့ကပါဝင်ပြီးတော့ကျူစားထားပါရဲ့လို့ဇလန်းလေးထလာလို့ရှိရင်လည်းယုံကြည်ပြည့်တည့်ရလာပြီးတော့အားပေးကြပါအောင်လို့ပြောချင်ပါရဲ့ရှင်ဟုတ်ကဲ့ပြည့်တည့်ကြီးစိတ်မပြောင်းဘူးလို့အကောင်းဆုံးကျူစားပါပါမယ်အဲ့အတွက်လည်းဒီကလေးပိတ်ကားပေါ်မှာကြည့်ပွားလို့ရှိရင်လည်းလူအချက်များရှိခဲ့ရင်နားလည်းဖြည့်ဆွက်ပြီးတော့မမျိုးဝေဖန်သုံးသပ်ပေးပါအောင်လို့ပြောချင်ပါရဲ့အားပေးတဲ့လေးချစ်တင်ပါရဲ့ရှင်